ܡܕܪܫܢܐ نجاح ܐܫܥܝܐ، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܒܬ ܐܚܢܝ ܕܪܫܐ ܕ24، ܝܠܗ ܬܡܡܬܐ. ܗܪ ܕܪܫܐ ܕ23 ܫܩܠ ܗܘܐ ܠܢ ܬܢܝܬܐ ܕܦܣܘܩܐ ܡܦܚܠܬܐ ܕܝܠܗ ܦܣܘܩܐ 13. ܫܩܠ ܠܢ ܫܘܐܠܐ ܩܕܡܝܐ ܡܢܗ ܘܫܘܐܠܐ ܬܪܝܢܐ، ܕܐ ܒܬ ܐܚܢܝ ܫܘܐܠܐ ܬܠܝܬܝܐ ܡܪܐ: ܐܝܡܢ ܡܢ ܦܬܓܡܐ ܕܐܬܝ ܠܚܡܝ ܥܠ ܢܝܘܬܪܘܢܐ؟ ܝܠܘܦ̈ܐ، ܫܘܐܠܐ ܬܠܝܬܝܐ: ܐܝܡܢ ܦܬܓܡܐ ܕܐܬܝ ܠܚܡܝ ܥܡ ܢܝܘܬܪܘܢܐ؟ ܐܟܝܕ ܝܠܘܦ̈ܐ ܝܕܥܬ ܢܝܘܬܪܘܢ ܡܘ ܝܠܗ؟ ܝܠܗ ܓܘܫܡܢܝܬܐ ܗܘܝ ܓܘܝܐ ܕܓܪܘܡܐ، ܘܡܘ ܝܠܗ؟ ܘܠܝܬ ܠܗ ܫܚܘܢܬܐ ܟܗܪܒܝܬܐ. ܕܐ ܒܬ ܚܙܢ ܐܢܐ ܐܝܬ ܚܕ ܡܢ ܦܬܓܡܐ ܕܠܚܡ ܥܠܝܗܝ، ܡܪܐ ܐܠܦ، ܐܝܬ ܠܗ ܫܚܘܢܬܐ ܓܠܘܣܬܐ. ܢܝܘܬܪܘܢ ܠܝܬ ܠܗ ܫܚܘܢܬܐ ܝܠܘܦ̈ܐ. ܒܝܬ، ܦܪܬܠܝ ܚܕܪ ܓܪܘܡܐ ܕܢܬܪܐ، ܝܥܢܝ ܗܘܝ ܥܠ ܐܝܒ̈ܐ ܐܢܝ ܫܘܝܐ ܕܬܘܩܒܐ ܕܐܡܪܚ ܠܗܝ، ܐܦ ܐܝ ܠܐ ܝܠܗ ܕܘܙ. ܓܡܠ، ܝܠܗ ܓܘܫܡܢܐ ܠܚܘܕܐ ܕܬܪܨܝ ܓܪܘܡܐ. ܝܥܢܝ ܒܣ ܐܢܝ ܡܬܪܨܝ ܓܪܘܡܐ؟ ܢܝܘܬܪܘܢܐ؟ ܠܐ. ܡܘ ܝܠܗ؟ ܐܢܐ ܐܡܝܪܐ ܝܠܗ ܓܘܫܡܢܐ ܕܡܬܪܨܝ ܓܪܘܡܐ، ܝܗܘܐ ܕܘܙ. ܒܣ ܐܢ ܐܡܪ ܠܚܘܕܐ ܠܐ، ܡܘ ܐܝܬ ܓܘ ܓܪܘܡܐ؟ ܦܪܘܬܘܢܐ ܘܢܝܘܬܪܘܢܐ. ܡܘ ܐܝܬ ܒܪܝܐ ܕܓܪܘܡܐ؟ ܐܠܟܬܪܘܢܐ. ܐܝܬ ܠܗ كتلة، أكيد ܝܠܗ ܕܠܬ ܕܘܙ ܝܠܘܦ̈ܐ، ܕܠܬ، ܦܘܢܝܐ ܕܝ ܕܠܬ، ܐܝܬ ܠܗ كتلة. ܐܝܟ ܕܐܡܝܪܢ، ܣܒܒ ܩܡܘ ܐܝܬ ܠܗ كتلة؟ ܗܪ ܒܬ ܚܙܚ ܡܢ ܕܗܘ ܫܘܐܠܐ ܐܡܝܪܢ ܡܢܝܢܐ ܟܬܠܝܐ. ܡܢܝܢܐ ܟܬܠܝܐ ܝܠܗ ܡܢܝܢܐ ܕܡܘܕܝ؟ ܦܪܘܬܘܢ ܘܢܝܘܬܪܘܢ، ܝܥܢܝ ܡܥܢܝܐ ܕܝܗ ܐܝܬ ܠܗ كتلة، ܚܕܝܘܬܐ ܕܝܗ ܝܠܗ amu، amu. ܐܝܐ ܝܠܗ ܐܝܬ ܠܗ كتلة. ܕܐ ܒܬ ܐܚܢܝ ܫܘܐܠܐ ܕܐܪܒܥܐ ܝܠܘܦ̈ܐ. ܫܘܐܠܐ ܕܐܪܒܥܐ ܡܪܐ ܝܠܗ: ܐܝܡܢ ܡܢ ܡܐ ܕܐܬܐ ܬܚܒ ܗܝܝܘܬܐ ܕܐܣܛܘܟܣ̈ܐ؟ ܫܘܐܠܐ ܕܐܪܒܥܐ. ܐܝܡܢ ܡܢ ܡܐ ܕܐܬܐ، ܐܝܡܢ ܡܢ ܡܐ ܕܐܬܐ ܬܚܒ ܗܝܝܘܬܐ ܕܐܣܛܘܟܣ̈ܐ؟ ܝܥܢܝ ܡܘ ܝܠܗ ܬܚܒ ܠܗ ܗܝܝܘܬܐ ܕܝܗ ܝܠܘܦ̈ܐ؟ ܐܝܬܠܢ ܐܠܦ ܡܪܐ ܝܠܗ كتلة، ܒܝܬ ܡܢܝܢܐ ܟܬܠܝܐ، ܓܡܠ ܡܢܝܢܐ ܢܬܪܝܐ، ܕܠܬ ܫܚܘܢܬܐ، ܐܝܟ ܕܐܡܪܚ ܢܝ ܟܠܢܝܬܐ. أكيد ܝܠܘܦ̈ܐ ܐܡܝܪ ܗܘܐ ܠܢ ܡܢܕܝܠܝܦ ܦܘܬ ܗܘܐ ܠܙܕܝܪܘܬܐ، ܘܠܦܘܬ ܡܘܕܝ؟ ܠܦܘܬ، ܩܡ ܫܡܗ ܠܗ ܡܛܟܣ ܠܗ ܐܣܛܘܟܣ̈ܐ، ܠܦܘܬ ܡܘܕܝ؟ ܦܘܬ ܡܢܝܢܐ ܢܬܪܝܐ. إذن ܐܝܡܐ ܝܠܗ ܕܘܙ؟ ܓܡܠ ܝܠܘܦ̈ܐ ܝܠܗ ܕܘܙ، ܡܢ ܫܘܐܠܐ ܕܐܪܒܥܐ ܓܡܠ. ܡܥܢܝܐ ܕܝ ܓܡܠ ܡܢܝܢܐ ܢܬܪܝܐ ܝܠܘܦ̈ܐ. ܕܐ ܒܬ ܐܚܢܝ ܫܘܐܠܐ ܕܚܡܫܐ. ܫܘܐܠܐ ܕܚܡܫܐ ܡܘ ܝܠܗ ܡܪܐ ܝܠܘܦ̈ܐ؟ ܐܚܘܬܘܬܐ ܐܝܬ ܒܗܝ ܢܬܪܐ ܕܐܣܛܘܟܣ̈ܐ ܒܝܬܐ، ܒܠܟܐ ܕܠܐ ܚܒܫܝ ܥܠ ܡܢܝܢܐ ܒܝܬܐ. ܐܚܘܬܘܬܐ ܐܝܬ ܒܗܝ ܒܝܬܐ ܡܢ ܡܘܕܝ؟ ܦܪܘܬܘܢܐ، ܢܝܘܬܪܘܢܐ، ܐܠܟܬܪܘܢܐ، ܝܢ ܦܪܘܬܘܢܐ ܘܢܝܘܬܪܘܢܐ. ܐܡܝܪ ܗܘܐ ܠܢ ܝܠܘܦ̈ܐ ܐܦ ܕܪܫܐ ܕܥܒܝܪܗ، ܒܬ ܐܚܢܝ ܐܚܘܬܘܬܐ ܕܒܘܪܘܢ، ܐܝܟ ܐܡܝܪܢ، ܡܘ ܚܫܚܐ ܕܐ ܐܚܢܝ ܐܝܐ ܝܠܗ ܫܘܝܐ، ܝܢ ܡܘܕܝ، ܝܢ ܥܝܒ̈ܐ ܕܬܘܩܦܐ ܐܡܪܚ ܠܗܝ، ܫܘܝܐ، ܐܘ ܡܘ ܝܠܗ؟ ܝܠܗ ܒܘܪܘܢ. ܒܬ ܩܐ ܛܘܦܣܐ، ܡܘ ܛܘܦܣܐ ܕܗܘ ܒܘܪܘܢ، ܟܪܒܘܢ. ܟܡܐ ܐܝܬ ܠܗ ܒܘܪܘܢ؟ ܐܝܬ ܠܗ ܚܡܫܐ ܦܪܘܬܘܢ̈ܐ. ܘܚܡܫܐ ܢܝܘܬܪܘܢ̈ܐ. ܐܢܐ ܡܘ ܝܠܗܝ؟ ܝܠܗܝ ܐܠܟܬܪܘܢ̈ܐ. ܐܠܟܬܪܘܢ̈ܐ ܐܝܟܐ ܗܘܝ؟ دائما ܗܘܝ ܒܪܝܐ ܕܓܘܫܡܐ. ܒܬܢ ܒܪܝܐ ܕܓܪܘܡܐ ܡܦܚܠܬܐ، ܒܬ ܐܚܘܬܘܬܐ ܕܒܘܪܘܢ ܒܚܒܫܐ ܥܠ ܟܡܐ؟ ܥܠ ܚܡܫܐ ܦܪܘܬܘܢ̈ܐ ܘܚܡܫܐ ܢܝܘܬܪܘܢ̈ܐ. ܐܝܐ ܝܠܗ ܐܚܘܬܘܬܐ ܕܒܘܪܘܢ، ܒܬܢ ܥܝܒ̈ܐ ܝܢ ܫܘܝܐ ܕܬܘܩܦܐ، ܐܚܘܬܘܬܐ، ܐܝܐ ܦܝܫܐ ܡܦܚܠܬܐ ܝܠܘܦ̈ܐ ܐܫܬܐ ܢܝܘܬܪܘܢ̈ܐ، ܒܬܢ ܫܘܝܐ ܕܬܘܩܦܐ ܐܝܟ ܕܐܡܪܚ ܐܚܢܝ ܬܠܬܐ ܫܘܝ̈ܐ ܐܝܬܠܢ، ܫܘܝܐ ܩܕܡܝܐ ܘܫܘܝܐ ܬܪܝܢܐ ܘܫܘܝܐ ܬܠܝܬܝܐ. ܐܢܐ ܡܘ ܝܬ؟ ܐܢܐ ܡܘ ܝܐܡܪܚ ܠܗܝ؟ ܝܐܡܪܚ ܠܗܝ ܐܠܟܬܪܘܢ̈ܐ. ܐܢܐ ܐܠܟܬܪܘܢ̈ܐ. ܫܘܐܠܐ ܒܐܡܪܐ ܝܠܗ ܝܠܘܦ̈ܐ ܚܒܫܝ ܥܠ ܡܢܝܢܐ ܒܐܬܝܐ ܡܢ ܡܘܕܝ؟ ܙܐ، ܐܝܢܐ ܐܬܚ ܚܙܚ ܐܚܢܝ ܐܚܘܬܘܬܐ ܕܒܘܪܘܢ ܫܘܝܐ ܓܘ ܡܢܝܢܐ ܕܡܘܕܝ ܝܠܘܦ̈ܐ؟ ܕܦܪܘܬܘܢ̈ܐ. ܘܚܠܦܝ ܓܘ ܡܢܝܢܐ ܕܢܝܘܬܪܘܢ̈ܐ. ܚܙܝܬ ܝܠܘܦ̈ܐ؟ ܗܘܠܗ ܦܝܫܐ ܫܘܝܐ ܓܘ ܡܢܝܢܐ ܕܦܪܘܬܘܢ̈ܐ ܘܚܠܦܝ ܓܘ ܡܢܝܢܐ ܕܢܝܘܬܪܘܢ̈ܐ. ܐܝܕܢ ܐܟܐ ܐܝܡܐ ܝܠܗ ܕܘܙ ܡܢܝܢܐ ܦܪܘܬܘܢ̈ܐ ܝܢ ܢܝܘܬܪܘܢ̈ܐ، ܒܠܟܐ ܕܠܐ ܚܒܫܝ ܥܠ ܡܢܝܢܐ ܒܐܬܝܐ، ܝܥܢܝ ܡܥܢܝܐ ܠܐ ܝܠܗ ܡܢܝܢܐ ܒܐܬܝܐ، ܝܥܢܝ ܚܠܦܝ ܓܘ ܐܡܐ ܡܢܝܢܐ ܕܝܠܗ ܒܝܬ ܕܘܙ ܡܢܝܢܐ ܕܢܝܘܬܪܘܢ̈ܐ. ܫܘܐܠܐ ܕܚܡܫܐ ܒܝܬ ܝܠܗ ܕܘܙ ܝܠܘܦ̈ܐ ܡܢܝܢܐ ܕܢܝܘܬܪܘܢ̈ܐ. ܬܪܘܢ̈ܐ ܪܡܙܚ ܠܗܝ N. ܚܠܦܝ ܓܘ ܡܢܝܢܐ ܕܢܝܘܬܪܘܢ̈ܐ. ܕܐ ܒܬ ܝܠܘܦ̈ܐ ܫܘܐܠܐ ܕܐܫܬܐ. ܫܘܐܠܐ ܕܐܫܬܐ ܡܘ ܝܠܗ ܒܐܡܪܐ؟ ܩܐ ܕܗܘܝ ܐܣܛܘܟܣ̈ܐ ܥܙܝܙ̈ܐ ܕܦܘܥܠܐ ܘܠܐ ܕܗܘܝ. ܥܙܝܙ̈ܐ، ܡܘ ܫܩܠ ܗܘܐ ܠܢ ܡܢܗ ܐܢ ܕܥܙܝܙ̈ܐ ܕܦܘܥܠܐ ܝܢ ܚܝܠܢ̈ܐ ܕܦܘܥܠܐ؟ ܫܩܠ ܗܘܐ ܠܢ ܗܠܘܓܝܢ̈ܬ، ܡܢܗ ܟܠܘܪ ܘܦܠܘܪ. ܟܠܘܪ ܦܥܠ ܥܡ ܚܦܪܐ ܕܝܠܗ ܨܘܕܝܘܡ. ܘܩܐ ܕܗܘܝ ܐܣܛܘܟܣ̈ܐ ܥܙܝܙ̈ܐ ܕܦܘܥܠܐ. ܫܘܐܠܐ رقم ܟܬܒܚ ܠܗ، ܫܘܐܠܐ ܕܩܡ ܡܢܗ ܫܝܐ ܝܠܘܦ̈ܐ، ܒܬ ܐܚܢܝ ܩܐ ܕܗܘܝ، ܩܐ ܕܗܘܝ ܐܣܛܘܟܣ̈ܐ ܥܙܝܙ̈ܐ ܕܦܘܥܠܐ ܘܠܐ ܕܗܘܝ، ܕܐܟܝ ܗܘܝ؟ ܐܠܦ ܝܠܘܦ̈ܐ، ܗܘܦܐ ܛܪܩܐ، ܒܝܬ ܚܦܪܐ ܩܠܘܝܐ، ܓܡܠ ܗܠܘܓܝܢ̈ܬ. ܐܝܕܢ ܐܝܡܐ ܝܠܗ ܕܘܙ ܝܠܘܦ̈ܐ؟ ܓܡܠ ܝܠܗ، ܓܡܠ ܝܠܗ ܕܘܙ ܗܠܘܓܝܢ̈ܬ ܐܘ ܗܠܘܓܝܢ̈ܬ. ܗܠܘܓܝܢ̈ܬ. ܐܝܕܢ ܠܐܟܐ ܗܠܘܓܝܢ̈ܬ ܐܝܬܠܢ ܡܢܝܗܝ ܟܠܘܪ ܘܝܘܕ. ܐܝܟ ܐܡܝܪܢ ܟܠܘܪ ܦܐܫ ܡܘܦܠܚܐ ܠܣܡܣܡܬܐ ܕܡܝܐ، ܘܝܘܕ ܦܐܫ ܡܙܝܚܐ ܥܡ ܕܟܝܢ̈ܐ ܕܦܝܫܝ ܡܘܦܠܚܝ ܓܘ ܒܝܬ ܟܪ̈ܝܗܐ. ܒܫܩܠܚ ܡܢܗ ܟܠܘܪ ܥܙܝܙܐ ܕܦܘܥܠܐ ܝܠܗ، ܝܬܪ Na، ܐܘܐ Na ܕܝܠܗ ܪܡܘ ܒܝܗܒܠܢ ܟܠܘܪܝܕ ܕܨܘܕܝܘܡ، ܝܐܡܪܚ ܠܗ ܝܠܘܦ̈ܐ ܡܠܚܐ ܟܠܘܪ ܨܘܕܝܘܡ، NaCl. ܐܝܐ ܝܠܗ ܡܠܚܐ ܬܘܪܣܝܐ ܝܠܘܦ̈ܐ، ܕܝܠܗ ܡܘ ܝܠܗ؟ ܝܠܗ ܟܠܘܪܝܕ ܕܨܘܕܝܘܡ. ܕܐ ܒܬ ܐܚܢܝ ܫܘܐܠܐ ܕܫܒܥܐ ܝܠܘܦ̈ܐ. ܫܘܐܠܐ ܕܫܒܥܐ ܒܐܡܪܐ ܝܠܗ، ܐܝܡܐ ܦܬܚܡܐ ܕܐܬܝ ܝܠܗ ܬܪܝܨܐ؟ ܚܕ، ܐܠܦ. ܕܐ ܒܬ ܐܚܢܝ، ܐܝܡܐ ܦܬܚܡܐ ܐܝܡܐ ܦܬܚܡܐ ܕܐܬܐ ܝܠܗ ܬܪܝܨܐ. ܝܠܘܦ̈ܐ، ܐܠܦ ܒܐܡܪܐ ܝܠܗ، ܗܘܝ ܚܦܪܐ ܩܠܘܠܐ، ܗܘܝ ܚܦܪܐ ܩܠܘܝܐ ܥܝܕܐܝܬ ܠܐ ܚܘܝܕܐ ܥܡ ܐܣܛܘܟܣ̈ܐ ܐܚܪ̈ܢܐ؟ ܝܥܢܝ ܚܦܪ̈ܐ ܩܠܘܝ̈ܐ ܠܐ ܡܚܝܕܝ. ܒܝܬ، ܚܦܪ̈ܐ ܩܠܘܝ̈ܐ ܐܣܛܘܟܣ̈ܐ ܥܙܝܙ̈ܐ ܕܦܘܥܠܐ، ܝܥܢܝ ܚܝܠܢ̈ܐ، ܐܢ ܕܝܠܗ ܓܘ ܟܢܘܫܬܐ ܕܚܕ، ܝܥܢܝ ܩܐ ܛܘܦܣܐ ܐܝܬܠܢ ܐܢܐ ܝܠܘܦ̈ܐ، ܕܥܪܚ ܢܝ ܠܣܘܪܓܕܐ ܕܥܒܪܬܢܝܐ، ܡܕܟܪܚ ܐܢܐ مثلا ܡܢ ܐܣܛܘܟܣ̈ܐ ܐܝܬܠܢ ܐܢܐ ܕܗܝܠܝܘܡ ܕܝܠܗ ܓܘ ܟܢܘܫܬܐ ܕܚܕ، مثلا ܠܝܬܝܘܡ، ܨܘܕܝܘܡ ܩܐ ܛܘܦܣܐ، Na. ܠܐ ܦܥܠ، ܗܪ ܐܬܐ ܠܢ ܕܥܪܢ ܠܐܟܐ ܙܐ، ܐܣܛܘܟܣ̈ܐ ܕܐܝܬ ܓܘ ܟܢܘܫܬܐ ܠܐ ܦܥܠܝ. ܒܝܬ، ܝܥܢܝ ܓܡܠ، ܘܠܐ ܕܦܝܫܝ ܣܡܝܪ̈ܐ ܚܦܪ̈ܐ ܩܠܘܝ̈ܐ ܓܘ ܡܝ̈ܐ. ܕܠܬ، ܚܦܪ̈ܐ ܩܠܘܝ̈ܐ ܝܠܗܝ ܦܘܥܠܝ̈ܐ. ܐܝܕܢ ܐܝܢܝ ܝܠܗ ܕܘܙ ܝܠܘܦ̈ܐ؟ ܒܝܬ، ܚܦܪ̈ܐ ܩܠܘܝ̈ܐ ܐܣܛܘܟܣ̈ܐ ܥܙܝܙ̈ܐ ܕܦܘܥܠܐ. ܫܘܐܠ ܫܒܥܐ، ܒܝܬ ܝܠܗ ܕܘܙ، ܚܦܪ̈ܐ ܩܠܘܝ̈ܐ ܝܠܗܝ ܥܙܝܙ̈ܐ ܕܦܘܥܠܐ. ܐܝܕܢ ܩܡܘ ܝܠܗ ܥܙܝܙ̈ܐ ܕܦܘܥܠܐ ܝܠܘܦ̈ܐ؟ ܣܒܒ ܒܐܬܚ ܡܢܗܪܬܐ ܘܒܕܝܗܝ ܐܝܬܠܝ ܟܢܘܫܬܐ ܕܚܕ، ܐܝܬ ܐܣܛܘܟܣ̈ܐ ܓܘܝܗܝ ܗܝܠܝܘܡ، ܩܐ ܛܘܦܣܐ ܐܝܬܠܢ ܐܚܪܢܐ ܨܘܕܝܘܡ، Na. ܟܢܘܫܬܐ، ܓܘ ܐܝܡܐ ܟܢܘܫܬܐ ܝܠܗ؟ ܟܢܘܫܬܐ ܕܚܕ. ܡܘܕܝ ܩܪܚ ܠܗ ܟܢܘܫܬܐ ܕܚܕ؟ ܚܦܪ̈ܐ ܩܠܘܝ̈ܐ. ܐܝܕܢ ܠܐܟܐ ܝܠܘܦ̈ܐ، ܚܦܪ̈ܐ ܩܠܘܝ̈ܐ ܕܡܢܗ ܝܠܗ ܨܘܕܝܘܡ، ܗܘܠܗ ܠܐܟܐ ܦܥܠ ܝܢ ܠܐ ܦܥܠ؟ ܐܝܕܢ ܨܘܕܝܘܡ ܦܥܠ ܥܡ ܟܠܘܪ، ܡܘ ܒܝܗܒܠ ܠܢ؟ ܝܗܒܠ ܠܢ ܟܠܘܪܝܕ ܕܨܘܕܝܘܡ. ܐܢܐ ܡܘ ܐܡܪܚ ܠܗܝ؟ ܦܥܠܢ̈ܐ، ܐܢܐ ܦܠܛ̈ܐ. ܐܝܕܢ ܕܝܠܝܬܐ ܕܦܥܠܢ̈ܐ ܚܠܦܝ ܡܢ ܡܘ؟ ܡܢ ܕܝܠܝܬܐ ܕܦܠܛ̈ܐ. ܐܢܐ ܝܗܘܐ، ܐܝܟ ܕܐܡܪܚ ܢܝ، ܦܘܢܝܐ، ܝܗܘܐ ܦܘܢܝܐ ܕܫܘܐܠܐ ܕܫܒܥܐ. ܕܐ ܒܬ ܚܢܝ ܝܠܘܦ̈ܐ، ܫܘܐܠܐ ܕܬܡܢܝܐ، ܗܘܠ ܡܪܐ، ܐܝܡܐ ܦܬܓܡܐ ܕܐܬܝ ܚܕܪ ܣܘܪܓܕܐ ܕܥܒܪܬܢܝܐ ܝܠܗ ܦܘܕܐ؟ ܫܘܐܠܐ ܕܬܡܢܝܐ. ܫܘܐܠܐ ܕܬܡܢܝܐ. ܐܝܡܐ ܦܬܓܡܐ ܕܐܬܝ ܝܠܗ، ܐܝܡܐ ܦܬܓܡܐ ܕܐܬܝ ܝܠܗ ܦܘܕܐ ܚܕܪ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ، ܝܥܢܝ ܝܠܗ ܦܘܕܐ. ܦܬܓܡܐ، ܝܥܢܝ ܐܝ جملة ܕܝܠܗ ܐܬܝܐ. ܐܠܦ، ܚܦܪ̈ܐ ܝܠܗܝ ܒܘܫ ܪܒܐ ܡܢ ܠܐ ܚܦܪ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ. ܝܥܢܝ ܐܢ ܐܬܚ ܐܚܢܝ ܚܙܚ ܢܝ ܓܘ ܣܘܪܓܕܐ ܕܥܒܪܬܢܝܐ، ܡܪܐ ܝܠܗ ܚܦܪ̈ܐ ܝܠܗ ܒܘܫ ܪܒܐ ܡܢ ܠܐ ܚܦܪ̈ܐ. ܐܝܐ ܝܠܗ ܕܘܙ. ܕܐܟܝ ܒܝܕܥܢ؟ ܒܘܬ ܒܬܪܝܘܬܐ. ܒܬܪܝܘܬܐ ܕܚܦܪ̈ܐ ܝܠܗ ܙܪܩܐ، ܩܪܚ ܠܗ، ܐܢ ܐܬܬ ܚܙܝ ܓܘ ܣܘܪܓܕܐ ܕܥܒܪܬܢܝܐ، ܡܢܝܢܐ ܒܘܫ ܪܒܐ ܡܢ ܐܣܛܘܟܣ̈ܐ ܕܓܘ ܣܘܪܓܕܐ ܕܥܒܪܬܢܝܐ ܝܠܗ ܚܦܪ̈ܐ. ܟܐܢ ܠܐ ܚܦܪ̈ܐ ܘܟܐܢ ܐܝܢܝ ܕܡܘܬܚܦܪ̈ܐ. ܒܝܬ، ܡܬܒܝܬܝ ܕܡܘܬܚܦܪ̈ܐ ܠܟܢܘܫܬܐ 13 ܗܠ 16. ܝܥܢܝ ܐܟܐ ܡܪܐ، ܡܬܒܝܬܝ ܕܡܘܬܚܦܪ̈ܐ ܡܢ ܟܢܘܫܬܐ 13 ܗܠ 16، ܐܝ ܙܐ ܝܠܗ ܕܘܙ. ܓܡܠ، ܐܣܛܘܟܣ̈ܐ ܓܘ ܣܚܐ ܣܡܠܝܐ ܕܣܘܪܓܕܐ ܕܥܒܪܬܢܝܐ ܠܐ ܚܦܪ̈ܐ. ܝܥܢܝ ܐܢ ܐܢܐ ܚܙܢ ܓܘ ܣܘܪܓܕܐ ܕܥܒܪܬܢܝܐ، ܐܟܐ ܡܘ ܝܠܗ ܝܠܘܦ̈ܐ؟ ܐܟܐ ܝܠܗ ܣܡܠܐ. ܐܟܐ ܡܘ ܝܠܗ؟ ܐܟܐ ܝܡܝܢܐ ܕܣܘܪܓܕܐ ܕܥܒܪܬܢܝܐ. ܐܢ ܐܬܢ ܚܙܢ ܠܐܟܐ ܡܘܒܪܐ، ܟܠܗ ܡܪܘܒܥܐ، ܝܥܢܝ ܦܚܠܬܐ ܐܢ ܕܘܪ̈ܝܬܐ ܕܐܝܬ ܓܘ ܣܘܪܓܕܐ ܕܥܒܪܬܢܝܐ ܡܢ ܒܬܪ ܕܐܝܟ ܕܐܡܪܚ ܢܝ، ܣܡܠܐ ܠܐ ܠܝܡܝܢܐ، ܡܘ ܝܠܗܝ؟ ܝܠܗܝ ܐܟܐ ܚܦܪ̈ܐ. ܡܢ ܕܗܘ ܒܬܪܐ ܡܘ ܝܠܗܝ؟ ܝܠܗܝ ܕܡܘܬ ܚܦܪ̈ܐ ܘܠܐ ܚܦܪ̈ܐ. ܕܐܟܝ ܒܝܕܥܚ ܝܠܘܦ̈ܐ ܕܝܠܗ ܕܡܘܬ ܚܦܪ̈ܐ ܘܠܐ ܚܦܪ̈ܐ؟ ܒܬܪܝܘܬܐ. ܡܢ ܕܗܘ ܒܬܪܐ ܟܠܗ ܝܠܗ ܡܪܓܘܢܐ ܙܪܩܐ، ܡܢ ܕܗܘ ܒܬܪܐ ܝܠܗ ܡܪܓܘܢܐ ܝܪܘܩܐ، ܝܠܗ ܬܪܝ ܓܘܢ̈ܐ، ܚܕ ܝܠܗ ܝܪܘܩܐ ܝܠܘܦ̈ܐ، ܘܐܚܪܢܐ ܝܠܗ ܫܥܘܬܐ. ܐܝܕܢ ܕܡܘܕܝ ܚܦܪܐ ܘܠܐ ܚܦܪܐ ܝܠܗ؟ ܐܟܐ ܟܠܗ ܝܠܗ ܚܦܪܐ. ܐܝܕܢ ܕܝܠܗ ܦܘܕܐ ܘܠܡܪܐ ܛܠܘ، ܕܡܘܕܝ ܚܦܪܐ ܝܠܗ ܠܣܡܠܐ؟ ܐܝܐ ܦܘܕܐ ܝܠܗ. ܕܡܘܕܝ ܚܦܪܐ ܐܝܟܐ ܝܠܗ؟ ܝܠܗ ܠܝܡܝܢܐ. ܐܝܕܢ ܦܘܢܝܐ ܕܫܘܐܠܐ ܕ8 ܝܠܗ ܓܡܠ، ܐܣܛܘܟܣ̈ܐ ܓܘ ܣܡܠܐ ܕܣܘܪܓܕܐ ܕܥܒܪܬܢܝܐ ܠܐ ܚܦܪܐ. ܒܝܬ، ܝܠܘܦ̈ܐ، ܠܐ، ܡܒܚܠܬܐ، ܓܡܠ، ܐܣܛܘܟܣ̈ܐ ܓܘ ܣܚܐ ܣܡܠܝܐ ܝܠܗ ܠܐ ܚܦܪܐ. ܐܟܐ ܝܥܢܝ ܦܬܚܡܐ ܦܘܕܐ ܝܠܗ، ܓܠܛܐ ܝܠܗ ܝܠܘܦ̈ܐ. ܝܥܢܝ ܐܚܢܝ ܐܝܢܝ ܡܓܘܒܐ ܠܢ، ܘܐܬܝ ܠܓܠܛܐ ܒܛܠܒܐ ܝܠܗ ܡܢܢ ܐܝܢܝ ܠܓܠܛܐ. ܐܢ ܗܘܐ ܐܡܝܪܐ ܐܣܛܘܟܣ̈ܐ ܓܘ ܣܚܐ ܣܡܠܝܐ ܝܠܗܝ ܚܦܪܐ، ܦܝܫܐ ܗܘܐ ܕܘܙ. ܐܚܢܝ ܡܘ ܠܡܪܐ ܝܠܗ ܠܐ. ܒܣ ܐܢ ܗܘܐ ܐܡܝܪܐ ܐܣܛܘܟܣ̈ܐ ܓܘ ܣܚܐ ܝܡܝܢܝܐ ܕܝܠܗ ܠܝܡܝܢܐ ܝܠܗ ܠܐ ܚܦܪܐ، ܗܪ ܕܘܙ ܦܘܝܐ ܗܘܐ. ܐܝ ܝܗܘܐ ܦܘܢܝܐ ܕܫܘܐܠܐ ܕ8 ܝܠܘܦ̈ܐ. ܕܐ ܐܚܢܝ ܫܘܐܠܐ ܕ9، ܕܐܟܝ ܣܕܪܗ ܡܢܕܠܝܦ ܐܣܛܘܟܣ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ ܓܘ ܨܘܪܬܐ ܚܠܝܦܬܐ ܥܠ ܡܢܕܠܝܦ؟ ܒܐܡܪܚ ܕܐܟܝ ܫܘܐܠܐ، ܐܘ ܒܐܬܚ ܦܘܢܝܐ ܕܫܘܐܠܐ ܕ9، ܡܘ ܒܐܡܪܚ؟ ܣܕܪܗ، ܦܘܢܝܐ ܫܘܐܠܐ ܕ9. ܣܕܪ ܠܗ ܟܝܡܝܝܐ ܪܘܣܝܐ ܡܢܕܠܝܦ ܐܣܛܘܟܣ̈ܐ ܓܘ ܣܘܪܓܕܐ، ܓܘ ܣܘܪܓܕܐ ܕܥܒܪܬܢܝܐ، ܕܥܒܪܬܢܝܐ، ܠܦܘܬ ܡܘܕܝ؟ ܠܦܘܬ ܙܝܕܬܐ ܕܡܢܝܢܐ ܢܬܪܝܐ. ܠܦܘܬ ܙܝܕܬܐ ܕܡܢܝܢܐ ܢܬܪܝܐ. ܐܝܐ ܩܡ ܥܒܕ ܠܗ ܙܕܝܪܘܬܐ. ܦܘܬ ܙܝܕܬܐ، ܠܐ ܡܢܝܢܐ ܢܬܪܝܐ، ܦܚܠܬܐ ܠܐܟܐ ܦܘܬ ܙܝܕܬܐ ܕܟܬܠܐ ܢܬܪܝܬܐ. ܫܘܐܠܐ، ܐܝܢܐ ܡܪܐ ܫܘܐܠܐ ܕ9، ܕܐܟܝ ܣܕܪܗ ܡܘܙܠܝ ܐܣܛܘܟܣ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ؟ ܕܐܟܝ ܣܕܪܗ ܡܘܙܠܝ ܦܘܬ ܙܝܕܬܐ، ܒܐܡܪܚ ܐܚܢܝ ܐܝܐ ܣܕܪܗ ܐܝܢܝ؟ ܡܢܕܠܝܦ. ܣܕܪ ܠܗ ܡܘܙܠܝ ܐܣܛܘܟܣ̈ܐ ܓܘ ܣܘܪܓܕܐ، ܣܘܪܓܕܐ ܕܥܒܪܬܢܝܐ ܠܦܘܬ ܙܝܕܬܐ، ܠܐ ܟܬܠܐ ܢܬܪܝܬܐ، ܡܢܝܢܐ ܢܬܪܝܐ ܝܠܘܦ̈ܐ. ܡܢܝܢܐ ܢܬܪܝܐ. ܐܝܐ ܝܗܘܐ ܦܘܢܝܐ ܕܫܘܐܠܐ ܕܟܡܐ؟ ܫܘܐܠܐ ܕ9. ܗܠ ܐܟܐ ܒܐܬܝܐ ܚܘܬܡܐ ܬܢܝܬܐ ܕܣܗܡܐ ܘܣܗܡܐ، ܦܚܠܬܐ، ܦܣܘܩܐ ܕܝܗܘܐ ܦܣܘܩܐ ܕ13. ܕܐ ܐܚܢܝ ܝܠܘܦ̈ܐ ܦܣܘܩܐ ܕ14، ܡܥܒܪܬܐ ܟܗܪܒܝܬܐ ܘܡܐ ܝܠܗ ܟܗܪܒܐ. ܦܣܘܩܐ ܕ14، ܦܣܘܩܐ ܕ14، ܡܥܒܪܬܐ، ܡܥܒܪܬܐ ܟܗܪܒܝܬܐ. ܣܗܡܐ ܩܕܡܝܐ ܡܢܗ ܝܠܘܦ̈ܐ، ܣܗܡܐ ܩܕܡܝܐ، ܣܗܡܐ ܩܕܡܝܐ ܡܢ ܦܣܘܩܐ ܕ14، ܫܚܘܢܬܐ ܟܗܪܒܝܬܐ ܘܟܗܪܒܐ ܫܠܝܐ. ܫܚܘܢܬܐ ܫܚܘܢܬܐ ܟܗܪܒܝܬܐ ܘܟܗܪܒܐ ܫܠܝܐ ܝܠܘܦ. ܕܐ ܒܬܚܢܝ ܫܚܘܢܝ̈ܬܐ ܟܗܪܒܝ̈ܐ. ܗܝ ܝܠܗ ܫܚܘܢܝ̈ܬܐ ܟܗܪܒܝ̈ܐ. ܫܚܘܢܝ̈ܬܐ ܟܗܪܒܝ̈ܐ. ܕܐ ܒܬܚ ܝܕܥܚܢܝ ܬܪܨܝ ܟܠܗ ܝܗܘܠܗ ܡܢ ܡܘ؟ ܘܠܐ ܡܢ ܡܐ، ܡܢ ܡܐ ܬܪܨܝ ܟܠܝܗܝ ܝܗܘܠܗ؟ ܐܝܟ ܫܘܐܠܐ، ܬܪܨܝ ܟܠܝܗܝ ܝܗܘܠܗ ܡܢ ܓܘܫܡܐ ܙܥܘܪܐ. ܬܪܨܝ ܟܠܝܗܝ ܝܗܘܠܗ ܡܢ ܓܘܫܡܐ ܙܥܘܪܐ ܝܠܗܝ ܢܬܪܐ. ܝܠܗܝ ܢܬܪܐ. ܘܢܬܪܐ ܝܬܝ ܬܪܨܝ، ܘܬܪܨܝ ܢܬܪܐ، ܘܬܪܨܝ ܢܬܪܐ ܡܢ ܚܕ، ܬܪܨܝ ܢܬܪܐ ܡܢ ܚܕ ܦܪܘܬܘܢܐ، ܬܪܝ ܢܝܘܬܪܘܢܐ، ܬܠܬܐ ܐܠܟܬܪܘܢܐ. ܬܪܨܝ ܡܢ ܦܪܘܬܘܢ، ܢܝܘܬܪܘܢ، ܐܠܟܬܪܘܢ. ܬܪܨܝ ܡܢ ܦܪܘܬܘܢ، ܢܝܘܬܪܘܢ ܘܐܠܟܬܪܘܢ. ܕܐ ܒܬܚ ܫܘܐܠܐ، ܡܐ ܝܠܗ ܫܘܚܠܦܐ ܒܝܢܝܗܝ؟ ܫܚܘܢܝ̈ܬܐ ܟܗܪܒܝ̈ܐ، ܐܝܐ ܪܘܚ ܬܢܝܢ ܠܗ، ܣܒܒ ܩܕ ܝܕܥܬ ܡܘ ܝܠܗ ܐܣܪ ܕܐܢܐ ܒܫܚܘܢܝ̈ܬܐ ܟܗܪܒܝ̈ܐ. ܡܐ ܝܠܗ ܫܘܚܠܦܐ ܒܝܢ ܬܠܬܐ ܓܘܫܡܘܢ̈ܐ؟ ܡܐ ܝܠܗ ܫܘܚܠܦܐ ܒܝܢ ܬܠܬܐ ܓܘܫܡܘܢ̈ܐ ܐܘ ܓܘܫܡܘܢܝ̈ܬܐ ܕܝܠܗ ܦܪܘܬܘܢ، ܢܝܘܬܪܘܢ، ܐܠܟܬܪܘܢ؟ ܬܠܬܐ ܫܘܚܠܦܐ ܒܝܢ ܓܘܫܡܘܢܝ̈ܬܐ ܕܦܪܘܬܘܢ ܘܢܝܘܬܪܘܢ، ܐܠܟܬܪܘܢ. ܦܪܘܬܘܢܐ، ܟܕ ܒܪܡܙܐ، ܐܝܬܠܗ ܫܚܘܢܬܐ ܟܗܪܒܝܬܐ، ܡܘ ܝܠܗ؟ ܝܠܗ ܣܝܡܬܐ. ܢܝܘܬܪܘܢ ܝܠܗ ܓܘܫܡܘܢܐ، ܡܘ ܒܪܐ؟ ܠܝܬܠܗ، ܡܘ ܠܝܬܠܗ؟ ܫܚܘܢܬܐ ܟܗܪܒܝܬܐ. ܐܠܟܬܪܘܢ ܝܠܗ ܓܘܫܡܘܢܐ، ܐܝܬܠܗ ܫܚܘܢܬܐ، ܐܝܬܠܗ ܫܚܘܢܬܐ ܟܗܪܒܝܬܐ. ܡܘ ܝܠܗ ܫܚܘܢܬܐ ܟܗܪܒܝܬܐ؟ ܓܠܘܣܬܐ. ܝܠܘܦ̈ܐ، ܕܐ ܒܬܚܢܝ ܫܩܠܚ ܚܕ ܡܢܗܪܬܐ ܝܢ ܩܢܘܢܐ ܕܫܚܘܢܬܐ ܟܗܪܒܝܬܐ. ܡܘ ܝܠܗ ܒܐܡܪܐ ܩܢܘܢܐ؟ ܫܩܠܚ ܩܢܘܢܐ ܕܫܚܘܢܬܐ ܐܘ ܫܚܘܢܝ̈ܬܐ ܟܗܪܒܝ̈ܐ. ܝܠܗ ܩܢܘܢܐ ܐܘܐ ܝܠܘܦ̈ܐ، ܝܠܗ ܩܢܘܢܐ ܕܦܣܩ ܐܘ ܕܫܡܥ، ܝܠܗ ܩܢܘܢܐ ܕܦܣܩ ܫܚܘܢܝ̈ܬܐ ܟܗܪܒܝ̈ܐ ܚܠܝܦܐ ܕܫܚܘܢܬܐ ܢܬܦܝ. ܐܘ ܫܚܘܢܝ̈ܬܐ ܟܗܪܒܝ̈ܐ ܐܘ ܡܪ ܫܚܘܢܬܐ ܕܕܡܝܢ̈ܐ، ܐܘ ܫܚܘܢܝ̈ܬܐ ܟܗܪܒܝ̈ܐ ܕܡܝܢ̈ܐ ܢܦܪܝ، ܢܦܪܝ ܝܠܘܦ̈ܐ. ܕܐ ܒܬܚܢܝ ܩܕ ܝܕܥܚܢܝ ܕܐܟܝ ܒܝܕܥܬ ܝܢܐ ܫܚܘܢܝ̈ܬܐ ܟܗܪܒܝ̈ܐ. ܐܝ ܐܬܢ ܐܢܐ ܐܡܪܘ ܠܝ ܓܪܘܡܐ، ܗܝ ܬܪܨܐ ܡܢ ܡܘܕܝ؟ ܐܝܢܐ ܐܬܚ ܚܙܚܢܝ ܓܪܘܡܐ ܕܝܗ ܓܘ ܝܘܠܦܢܐ ܐܝܬ ܓܗܐ ܡܘ ܐܝܬܠܗ، ܐܚܪܢܐ ܐܝܬܠܢ ܒܣ ܝܠܘܦ̈ܐ، ܐܢܐ ܡܘܚܡܝܪ ܠܗܝ، ܝܠܗܝ ܫܘܝܐ، ܡܘ ܫܘܝܐ ܝܠܗܝ؟ ܫܘܝܐ ܕܬܘܩܒܐ. ܫܘܝܐ ܕܬܘܩܒܐ ܝܠܗ ܝܠܘܦ̈ܐ. ܒܬܢ. ܚܠܦܐ ܒܕܐܢܐ ܡܘ ܐܝܬ ܓܘܝܗܝ؟ ܦܪ̈ܘܬܘܢܐ. ܘܡܘ ܐܚܪܢܐ؟ ܘܢܝܘܬܪ̈ܘܢܐ. ܡܘ ܐܝܬ ܒܪܝܐ، ܥܠ ܥܝܒ̈ܐ ܕܬܘܩܦܐ ܝܠܘܦܐ؟ ܐܝܬ ܐܠܟܬܪ̈ܘܢܐ. ܐܝܐ ܝܕܥܬ ܠܗ ܐܟܐ ܒܣ ܩܐ ܫܡܗܬܐ، ܣܒܒ ܝܕܥܬ ܫܘܝܐ ܩܕܡܝܐ ܫܩܠ ܬܪܝ ܐܠܟܬܪ̈ܘܢܐ، ܫܘܝܐ ܬܪܝܢܐ ܫܩܠ ܬܡܢܝܐ ܐܠܟܬܪ̈ܘܢܐ، ܫܘܝܐ ܬܠܝܬܝܐ ܫܩܠ ܬܡܢܝܐ ܐܠܟܬܪ̈ܘܢܐ. ܙܐ، ܐܟܐ ܡܘ ܝܠܗ ܡܘܪܐ؟ ܦܪ̈ܘܬܘܢܐ ܐܝܬ ܠܗ ܫܚܘܢܬܐ ܣܝܘܡܬܐ، ܢܝܘܬܪ̈ܘܢܐ ܠܝܬ ܠܗ ܫܚܘܢܬܐ، ܐܟܐ ܐܝܬ ܠܗ ܫܚܘܢܬܐ ܓܠܘܣܬܐ. ܐܚܢܝ ܡܘ ܐܡܪܢ ܝܠܘܦ̈ܐ؟ ܦܪ̈ܘܬܘܢܐ، ܢܝܘܬܪ̈ܘܢܐ، ܐܢܐ ܡܘ ܝܠܗܝ؟ ܝܠܗܝ ܐܠܟܬܪ̈ܘܢܐ. ܐܚܢܝ ܒܐܡܪܚ، ܓܘܫܡܘܢܐ ܡܪ ܫܚܘܢܝܬܐ ܡܫܚܠܦܐ، ܡܘ ܥܒܕܝ؟ ܢܬܦܝ. ܓܘܫܡܘܢܝܬܐ ܡܪ ܫܚܘܢܬܐ ܡܫܚܠܦܐ ܢܦ. ܐܢ ܐܟܐ ܐܘܐ ܐܠܟܬܪܘܢ ܐܬܐ ܠܗ ܓܘ ܒܪܝܐ، ܘܐܟܐ ܦܪܘܬܘܢ ܐܬܐ ܠܗ ܓܘܝܐ ܕܓܪܘܡܐ، ܡܪ ܫܚܘܢܝܬܐ ܡܫܚܠܦܐ محاولة ܝܠܗ ܓܪܫܐ ܠܚܕܕܐ ܩܕ ܒܢܝ ܐܝܟ ܕܐܡܪܚ ܓܪܘܡܐ ܕܢܬܪܐ، ܐܘ ܒܢܝܬܐ ܕܢܬܪܐ. ܐܢ ܐܟܐ ܗܘܐ ܗܘܐ ܝܠܘܦ̈ܐ، ܐܟܐ ܗܘܐ ܗܘܐ ܡܪ ܫܚܘܢܬܐ، ܒܐܡܪܚ ܣܝܘܡܐ، ܓܠܘܣܐ، ܘܐܟܐ ܣܝܘܡܐ، ܢܬܦܝ ܗܘܐ ܠܗ ܦܝܫܝ ܚܕ. ܐܢ ܗܘܐ ܗܘܐ ܡܕܡܝܢܐ، ܐܘܦ ܐܟܐ ܗܘܐ ܣܝܘܡܐ، ܢܦܪܝ ܗܘܐ. ܦܐ ܐܟܐ ܠܐ ܗܘܐ ܠܗ ܫܚܘܢܬܐ، ܐܟܐ ܒܗܘܐ ܠܗ ܫܚܘܢܬܐ. ܐܘܐ ܝܠܗ ܐܝܟ ܩܢܘܢܐ ܕܝܠܗ ܡܦܣܘܩܐ، ܡܘ ܝܠܗ ܒܐܡܪܐ؟ ܩܢܘܢܐ ܕܫܚܘܢܬܐ ܟܗܪܒܝܬܐ. ܝܠܗ ܩܢܘܢܐ ܕܫܚܘܢܬܐ ܟܗܪܒܝܬܐ، ܝܠܗ ܩܢܘܢܐ ܕܦܣܚ ܫܚܘܢܝܬܐ ܟܗܪܒܝܐ ܚܠܝܦܐ ܕܫܚܘܢܬܐ ܢܬܦܝ، ܘܫܚܘܢܝܬܐ ܟܗܪܒܝܐ ܕܡܝܢܐ، ܐܘ ܕܡܝ ܠܫܚܘܢܝܬܐ ܟܗܪܒܝܐ ܕܝܠܗܝ ܦܚܠܬܐ، ܫܚܘܢܝܬܐ ܟܗܪܒܝܐ ܕܡܝܢܐ ܢܬܦܝ. ܐܢ ܐܬܚ ܐܡܪܚ ܡܐ ܝܠܗ ܫܚܘܢܝܬܐ ܟܗܪܒܝܐ؟ ܐܝܬ ܬܪܝ ܫܚܘܢܝܬܐ ܟܗܪܒܝܐ ܝܠܘܦ̈ܐ، أكيد ܟܠ ܚܕ ܝܠܗ ܫܚܘܢܬܐ ܣܝܘܡܬܐ، ܘܕܬܪܝ ܝܠܗ ܫܚܘܢܬܐ ܓܠܘܣܬܐ. ܝܠܗ ܫܚܘܢܬܐ ܓܠܘܣܬܐ. ܕܐܗܐ ܒܬ ܐܚܢܝ ܡܘ ܝܠܗ ܒܐܡܪܐ؟ ܐܝܬܠܢ ܚܕ ܨܘܪܬܐ ܡܚܘܝܐ ܝܠܗ ܦܣܚ ܩܢܘܢܐ ܕܫܚܘܢܝܬܐ ܟܗܪܒܝܐ، ܫܚܘܢܝܬܐ ܕܡܝܢܐ ܢܦܝ ܘܢܦܪܝ. ܕܐܗܐ ܒܬ ܐܢܐ ܐܝܬܠܝ ܒܬ ܕܬܪܝ. ܡܪܐ ܫܚܘܢܝܬܐ ܒܬ ܚܙܢ ܠܐܟܐ. ܩܡܘ ܠܐ ܝܪܚ ܩܡ ܚܕܕܐ؟ ܣܒܒ ܐܝܬܠܝ ܣܝܘܡܐ ܘܓܠܘܙܐ. ܫܚܘܢܬܐ ܕܝܠܗ ܡܪ، ܐܝܟ ܕܐܡܪܚ ܓܘܫܡܐ ܕܝܠܗ ܡܪ ܫܚܘܢܬܐ ܣܝܘܡܐ، ܓܘܫܡܐ ܕܝܠܗ ܡܪ ܫܚܘܢܬܐ. ܝܥܢܝ ܐܟܐ ܫܚܘܢܝܬܐ ܡܫܚܠܦܐ. ܡܫܚܠܦܐ. ܡܘ ܒܪܐ ܠܗ ܝܠܘܦ̈ܐ؟ ܢܦܪܝ. ܘܫܚܘܢܝܬܐ ܐܢ ܐܬܚ ܚܙܚ ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܡܢܘܟܘܢ ܕܐܟܝ ܕܝܠܗ ܡܫܚܠܦܐ، ܢܬܦܝ، ܘܕܝܠܗ ܡܕܡܝܢܐ، ܐܝܟ ܕܐܡܪܚ، ܠܐ ܡܦܚܠܬܐ ܠܐܟܐ، ܕܝܠܗ ܡܕܡܝܢܐ ܢܬܦܝ. ܘܗܠ ܐܟܐ ܒܐܬܝܐ ܚܘܬܡܐ ܕܪܫܐ، ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܡܢܘܟܘܢ.